Yanang maran do kuleng bara baranji bara bojanji do kitungan abanta banti ablu marjishin ko do prokelin tege nagar benala। Hallelujah, hallelujah. ଅତ୍ୟନ୍ତ ପବିତ୍ର ସୈନ୍ୟାଧିପତି ସଦାପ୍ରଭୁ, ତୁମରି ପବିତ୍ର ଧନ୍ୟବାଦ ଦେଉଛୁ। ପୁନର୍ବାର ପ୍ରଭୁ, ତୁମର ଜୀବନ୍ତ ବାକ୍ୟ ପରିବେଷଣ କରିବା ନିମନ୍ତେ ପ୍ରଭୁ ମୋତେ ଉଭା କରିଥିବା ସଙ୍ଗେ ଧନ୍ୟବାଦ ଦେଉଛୁ। ପ୍ରଭୁ, ତୁମରି ସେଇ ପବିତ୍ର ଆତ୍ମାକୁ ଉପସ୍ଥିତି ଦିଅ, ସାନ୍ନିଧ୍ୟତା ଦିଅ, ଯେପରି ପ୍ରଭୁ ତୁମ ବାକ୍ୟକୁ ପରିବେଷଣ କରିବା ସେପରି ମୋତେ ଅନୁଗ୍ରହ କର। ତୁମରି ଜ୍ଞାନ ବୁଦ୍ଧି ଦେଇ ପ୍ରଭୁ ମୋତେ କଢ଼େଇ ନିଅ। ଆରମ୍ଭ ଶେଷ ମଧ୍ୟମ ତୁମେ ଓ ପାର, ଯୀଶୁଙ୍କ ନାମରେ ମାଗିପିତ, ଆମେନ୍। ହାଲେଲୁୟା, ହାଲେଲୁୟା। Anapa ikamba ninggal boy asura bokuri bagus bokur molo si koja kinol de yerbe dotin ne nyanang len jidako kitungan aisiman abodrai ten amanra daya kodelen agama kitungan aisiman kitungan aisiman abodrai ten amanra daya abodrai ten amanra daya. Jadi tenten alle neten nyanang jidako kayangan jin aloy ngaje salle alen kitungan abirna do kitungan aisman abojoraiten aman ranji ade binap sede kuduplen au erna benale leko kuduple boti ja diram ପ୍ରତିଟି ବାକ୍ୟ ଅନୁସାରେ ତାହାଙ୍କର ଇଚ୍ଛା ଯେ ସାଧନ କରୁଛୁ ତାହା ନୁହେଁ, କିନ୍ତୁ ଆମେ ସମସ୍ତେ ଦୁର୍ବଳ, ଆମେ ମାତ୍ର ପାପୀ, ମାତ୍ର ମନୁଷ୍ୟ। କିନ୍ତୁ ଆଉ ଜଗତରେ ଯେତେ ଦିନ ପର୍ଯ୍ୟନ୍ତ ବଞ୍ଚିଥିବା ସେତେ ଦିନ ପର୍ଯ୍ୟନ୍ତ ଢିଙ୍ତିରିନ ଅଡ଼ାରେ ଡେକୋଲାନ୍ତେ ନିତେରିନେ ସେ କଜା paru ପର୍ଯ୍ୟନ୍ତ ପ୍ରତିଥିବେ ସେ କଜା le nai nai siman nyang nyang nabi napsele ai siman brit ban nabi napsele kuduple anogla do ani nitinte ai siman ko kratale galam le ayir benapsele royong le ko do namal le nitinte royong jika kun ta talle nasoi rajang nyanang le ne sering na alle ayir ba ଆଉ ଲେଖାଯାଏ ଆଉ 21 ବର୍ଷ ପରେ ସେ ତାଙ୍କୁ ପଦଚ୍ୟୁତ କରି ସେମାନଙ୍କର ରାଜା ହେବା ନିମନ୍ତେ ଦାଉଦଙ୍କୁ ଉତ୍ଥାପନ କଲେ। ସେ ମଧ୍ୟ ତାଙ୍କ ବିଷୟରେ ସାକ୍ଷ୍ୟ ଦେଇ କହିଲେ, ଆମ୍ଭେ ଯିଶୀର ପୁତ୍ର ଦାଉଦଙ୍କୁ ପାଇଅଛୁ, ସେ ଆମ୍ଭର ମନର ମତ ବ୍ୟକ୍ତି, ସେ ସମସ୍ତ ବିଷୟରେ ଆମ୍ଭର ଇଚ୍ଛା ପାଳନ କରିବ। ତାଙ୍କ ବଂଶରୁ ଈଶ୍ୱର ପ୍ରତିଜ୍ଞା ଅନୁସାରେ ଇସ୍ରାଏଲ ନିମନ୍ତେ ଜଣେ ତ୍ରାଣକର୍ତ୍ତା ଅର୍ଥାତ୍ ଯୀଶୁଙ୍କୁ ଉତ୍ପନ୍ନ କରିଅଛନ୍ତି। ଆଉ ତାହାଙ୍କ ଆଗମନ ପୂର୍ବେ ଯୋହନ ସମସ୍ତ ଇସ୍ରାଏଲ ଲୋକଙ୍କ ନିକଟରେ ପ୍ରଥମରେ ମନ ପରିବର୍ତ୍ତନ ବାପ୍ତିସ୍ମ ଘୋଷଣା କରିଥିଲେ। ଆଉ ଯୋହନ ଆପଣାର ନିରୂପିତ କର୍ମ ସମାପ୍ତ କରୁ କରୁ କହିଲେ, ମୁଁ ଯେ ବୋଲି ତୁମ୍ଭେମାନେ ମନେ କରୁଅଛ ମୁଁ ସେ ନୁହେଁ, କିନ୍ତୁ ଦେଖ ମୋ ପଛରେ ଜଣେ ଆସୁଅଛନ୍ତି, ତାଙ୍କ ପାଦର ପାଦୁକା ଫିଟେଇବାକୁ ମୁଁ ଯୋଗ୍ୟ ନୁହେଁ। ହେଲେ ତିନେ କିନ୍ତୁ କିନ୍ତୁଗା ନାଇ ସେମାନେ ଆବଜରାଇବେ ନାସେଲେ ତିନେ ଜଣେ ଥିଲେ, ସେ ହେଉଛନ୍ତି ଦାଉଦ। ଆନାତି ସାଉଲ ରାଜା ani gamang tuman ai sima nambare anak nyana ji ate do gamang tuman ai sima nambare ai manre non anak nyana e do ani na dong un raja groko kene sere ai na dong anak lek sondele do ani sere bro Israel jadong gopa benap sele Israel jadong turtur benap sele do Israel jina ado ବଂଶ ବିଚାରା ବା ଲୁମ୍ବିନପ sele ଏକମାତ୍ର ଆଉ ରାଜାଙ୍କୁ ମନୋନୀତ କଲେ, ସେ ହେଉଛନ୍ତି ଦାଉଦ। ଆଉ ଦାଉଦଙ୍କୁ କହୁଛନ୍ତି ସଦାପ୍ରଭୁ, ସେ ଅତି ସୁନ୍ଦର ଭାବରେ ଗମାଙ୍ଗ ତୁଙ୍ଗାନ ଏନେ ରଜ ଲଗେ ବଂଶା ଲଗେ ଗାନ୍ତେ ସତ୍ତା ବମନର ମାଇ ଜିନିଏନ আগলামতেন ଆମନରା, ସେ ହେଉଛନ୍ତି ଯିଶିଙ୍କର ପୁତ୍ର ଦାଉଦ। ଆଉ ତାଙ୍କ ବିଷୟରେ ଏତେ ପ୍ରାଞ୍ଜଳ ସ୍ପଷ୍ଟ ଭାବରେ ତେନେ ନିର ବଂଶର ନିରଲ ଦେଲେ ଯୀଶୁଙ୍କୁ ସେ ଉତ୍ପନ୍ନ କରିଅଛନ୍ତି ତାଙ୍କ ବଂଶରୁ। ଦାଉଦ ନାତେଗା ସେରେ I group କରେଣ୍ଡେତେ ଆଉ ସେ ଯୀଶୁଙ୍କ ସେ ନିୟମ ଅନୁସାରେ ସେ ଆସୁଛନ୍ତି। ଆଉ ତଳେ ଲେଖାଯାଏ ନିରଲ ଦେଲେ ଯେଉଁ ଜହନଙ୍କ ବିଷୟରେ ଡୁବକ ଜହନ ଆଇଙ୍ଗନା ଡୁବକ ଜହନ ତୁବୁକା ଜହନ I ଯୀଶୁ ଆବେଦନ ଛଲେ bo saki beren openg lietai do ai nana payendele do jisu rukudan adete amang johanan iraite do ani tete ବେଦନା ନପ୍ଲେତେ ଯୀଶୁଙ୍କ ବିଷୟ ସେ ପ୍ରଚାର କରୁଛନ୍ତି। ଯୀଶୁଙ୍କର ଇଚ୍ଛା କଣ ସେ ଯେ ଲୋକମାନଙ୍କ ଆଗରେ ପରିପ୍ରକାଶ କରୁଛନ୍ତି। ଅପ୍ଲିଙ୍ଗ ଇଏତେ do ani tete। Johon janang gamte nye abirna aoplin binap sele abaran aoplin binap sele nye yerai bindo nye naninte panale dan Jisu do anin abirna aoplin binap sele nye orar bai yerai do anin apan doya urbinap sele nye ni ertrung nadaman abanta। ଜହନ ନିଜକୁ ଏକ ନମ୍ରଚିତ ଭାବରେ nagumamule ete kate ain gemang tu Jesus Kristu nadong pemeng le tete kate do ସେ ତାହାଙ୍କର ଇଚ୍ଛାର ବିଷୟ ସେ ସାଧନ କରିବାକୁ ଆସୁଛନ୍ତି। I ସେମାନେ ତେ lembeda te kerate aku benain obeliete dale te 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 rajang yang lengan te te ko kerata lena soi gilayer ba au ଦାଉଦ te Matthew 7 ପର୍ବ 21 ଦାଉଦ kitungan ayat semen abojara itu namangra jadi Matius 7 ପର୍ବ 21। 21। Matthew gulja sudah bokli buat dengan Lagi uncle. Nah. E gemangtung gamle au pungle nadine mandra druang rasam lingen gamte ititi bindo druang lingen adukutinen wanye atam ismanambre agante namandranan gamte. ସେନ୍ତା ତେନଗାମେତେ ମତେ ପ୍ରଭୁ ପ୍ରଭୁ ବୋଲି ଡାକନ୍ତି, ଏପରି ପ୍ରତ୍ୟେକ ସ୍ୱର୍ଗ ରାଜ୍ୟରେ ପ୍ରବେଶ କରିବେ ନାହିଁ, ମାତ୍ର ଯେ ମୋହର ସ୍ୱର୍ଗସ୍ଥ ପିତାଙ୍କର ଇଚ୍ଛା ସାଧନ କରେ, ସେ ପ୍ରବେଶ କରିବ। ତେନେ ଯିଶୁ ଗାମତେ do aingan amanraji gile tolong kitung kitung gamte ji bindo aninci wanye naik semanambri manrena namnya ji do wanye naik semanambri aku do baranje lumaji kuni namanraji ana janna kitu narajam lengalla ରଖିଛି। ପ୍ରଭୁ ପ୍ରଭୁ ହଉଥିବେ, ସେମାନେ ସମସ୍ତ କିଛି କରୁଥିବେ, ପ୍ରାର୍ଥନା କରୁଥିବେ, କିନ୍ତୁ ମନରେ ଲିପ୍ତ ଥିବେ ଆଉ ପ୍ରଭୁଙ୍କର ଇଚ୍ଛା କଣ, ପିତାଙ୍କର ଇଚ୍ଛା କଣ, ତାହା ସେମାନେ ଆଉ ସଫଳ କରନ୍ତି ନାହିଁ। I kaman tungan ai semenite taku kana tanji era bodorai lebe satta manranji gitle tiji manranji ale nadong Google tiji gamle କେବଳ ସେମାନେ ପ୍ରଭୁ ପ୍ରଭୁ ବୋଲି ସ୍ୱୀକାର କରନ୍ତି, କିନ୍ତୁ କିතු gamle ping badam tiji bindo aninji wanye naik mamri manrena namnya ଆବାରା ଲଗେଜି ଆଗ୍ନି କି ଲଗେଜି ଆଗ୍ନି କି ଲଗେଜି ଆଣଗଟି ଲଗେଜି ସେ ସମସ୍ତ କେବଳ ଆଉ ଲୋକମାନଙ୍କ ଆଗରେ କେବଳ ସ୍ୱୀକାର କରନ୍ତି, କିନ୍ତୁ ଅନ୍ତରରେ ପ୍ରକୃତରେ ସେମାନେ ଅନ୍ତର ଯେ ପ୍ରଭୁଙ୍କୁ ଭୟ କରୁଅଛନ୍ତି ଗମା କିତୁ ନାଡ ବନ୍ତନ୍ତି ଜି ଦ ଗମା କିତୁ ନାଇକ୍ ସିମ ନିତିଟକୁ କେନାତି ଏର୍ଗିଟ ଲବେ ଆନିಂಜಿ ಎರಜ್ಞಾನಾಡಂ ଲେବେ ସତ୍ତା orar dongan ඥානාඩම් තියෙන jaman ranga jaman den agarajam den galla ko tiye jigati ବାସ୍ତବରେ alle nanga tebe manranate langana kita te manranate bangsana kita te bido ଅନ୍ତର କେବଳ ପ୍ରଭୁ ଜାଣନ୍ତି ଯେ ସତ୍ତା ଗମାନ୍ତୁମାନ আগতে আগিতে ନାକିতুନା ଆଉ ସେଇ ପ୍ରଭୁ ସ୍ୱର୍ଗରେ ତାଇ ruang dengan depan depan ale jilen aper mutena kitungan tina sen ale leader ka nyen mari gamdam tibi nyen bangsa par gamdam tibi bido jilen amona mona le nitin de anogan dilen ji seneng seng len ji kanate jadite kanate gamang tungan nagalapte do gamang kitungan ai suma ଆନା ନଜର ଆଇତେ ଆନା ତାଲେ ବଂଶ ବାରା ଲପ୍ତେ ବଂଶ ଗଣକିଲ ବାରା ତୁମେ ପୂର୍ଣ୍ଣ ସମସ୍ତଙ୍କ ଦୃଷ୍ଟିରେ ଯେତେବେଳେ ଉତ୍ତମ ଦେଖାଯାଏ, ସମସ୍ତଙ୍କ ଦୃଷ୍ଟିରେ ଯେତେବେଳେ ଧାର୍ମିକତା ପରିପ୍ରକାଶ କରାଯାଏ, ସେତେବେଳେ ଆଉ ପ୍ରଭୁଙ୍କର ନିମନ୍ତେ ଏକ ଆଉ କଣ କହିବା, ପ୍ରଭୁଙ୍କ ନିମନ୍ତେ ଏକ ଆଉ ତ ମନୋନୀତ ଦାସ ଭଳି ଦେଖାଯିବା। ୱାୟାନିଏଜି ବୁୟାନ୍ତନାନିଏଜି ଆଉ ପ୍ରଭୁଙ୍କର ଇଚ୍ଛା କଣ ଗମାং ତୁମେ ନାଇସି ମାନେ ଗମାଂ ତୁମେ ନାଇସି ମାନେ ani anosto mane bendete do ani nombre agna ke bara jelam bedete ani naiti bangsa bangsa lenuman jelam ete kuna bangsa lenuman ji alle lembendete do ani nombre au mari log mandra nana jnana bese kodde nai ji ai simanete alle galam le raktitve କେମ ଆଉ ସେଠି ଅଧ୍ୟୟନ କରିବା। ଆଉ Matthew 21 ପର୍ବ 31, ସେଇ Matthew 21 ପର୍ବ 31। Okay uncle. Bindo karai maranji ainer mengan mele itikti kitungan bati anopungan deli antati amin angajanan irkingolpo. 21 ପର୍ବ 31 ନା ବକୁଡ଼ିଆ ବଲ। 22 ling keola 22 keolete 30. Adabarkan bagun jisring butin uan aisman manile aninji gamleji tiki maran jisun gametinji jadite gamle nyen opuntwe amben indran gane napurpa panu maran jedo. Gantesi. Kitungan arajam dengan gantesi. দশের তেতে গামেতে আও দুই পুত্রকে এক দৃষ্টান্ত বাগু অনেচি আবে তেনে বরফ সুডাগে অবেতে। ତ ଏଇ ଦୁଇ ଜଣ ଦୁଇଙ୍କ ମଧ୍ୟରୁ କିଏ ପିତାଙ୍କର ଇଚ୍ଛା ସାଧନ କଲା? ସେମାନେ କହିଲେ, ପ୍ରଥମ ଜଣକ। ଲେଖା ସାଙ୍ଗରେ କିରଣ କହିଲେ, ମାତ୍ର ତୁମ୍ଭେ ମାନେ କଣ ମନେ କର? କଣ ଜଣେ ବ୍ୟକ୍ତିଙ୍କର ଦୁଇ ପୁତ୍ର ଥିଲେ। ସେ ପ୍ରଥମ ନିକଟକୁ ଆସି କହିଲେ, ପୁଅ, ଯା, ଆଜି ଦ୍ରାକ୍ଷା କ୍ଷେତ୍ରରେ କାମ କର। ସେ ଉତ୍ତର ଦେଲା, ମୋର ଇଚ୍ଛା ନାହିଁ। କିନ୍ତୁ ପରେ ଅନୁତାପ କରିଗଲା। ପୁଣି ସେଇ ଦ୍ୱିତୀୟ ସେ ଉତ୍ତର ଦେଲା, ମୋର ଇଚ୍ଛା ନାହିଁ। କିନ୍ତୁ ପରେ ଅନୁତାପ କରି ଗଲା। ଆଉ ଦ୍ୱିତୀୟ ନିକଟକୁ ଆସି ସେଇ ପ୍ରକାର କହିଲା। ସେ ଉତ୍ତର ଦେଲା, ଆଜ୍ଞା, ମୁଁ ଯାଉଛି। କିନ୍ତୁ ଗଲା ନାହିଁ। ଆଉ ଏଇ ଦୁଇଙ୍କ ମଧ୍ୟରୁ କିଏ ପିତାଙ୍କର ଇଚ୍ଛା ସାଧନ କଲା? ସେମାନେ କହିଲେ, ପ୍ରଥମ ଜଣକ। ଯୀଶୁ ସେମାନଙ୍କୁ କହିଲେ, ମୁଁ ତୁମ୍ଭମାନଙ୍କୁ ସତ୍ୟ କହୁଛି, କରଗ୍ରାହୀ ଓ ବେଶ୍ୟା ମାନେ ତୁମ୍ଭମାନଙ୍କ ଆଗରେ ଈଶ୍ୱରଙ୍କ ରାଜ୍ୟରେ ପ୍ରବେଶ କରୁଅଛନ୍ତି। તેને ଭିତରେ ବାଘ ପଶିଯାଇଥିଲେ କୋନте ରକମ ବାଘ ପଶିଥିଲେ जिसरे বমেরা আওয়াং গামেতে আমার বসেনা মা আলগে এটা একটা পালনা মন্ডে গামেতে পেটে ନାଇଁ କି? ଦ୍ରାକ୍ଷା କ୍ଷେତ୍ରକୁ ତାଙ୍କୁ ପଠଉଛନ୍ତି। ଆଉ ଯେତେବେଳେ ତାଙ୍କୁ ପଠଉଛନ୍ତି, ଦ୍ରାକ୍ଷା କ୍ଷେତ୍ର କାମ କର, ଆଉ ସେ କହୁଛନ୍ତି ସେ ନିଜେ କଣ କହୁଛି? ସେ କହୁଛନ୍ତି, ଇଚ୍ଛା ନାହିଁ। କିନ୍ତୁ Srobal maseng le putale na dab dab le bendende pagama gam la imro ke dele iti bairete abaseng mana aku tabam bara bairete awmana to gamete na ni semai srob baseng na ibine ଚଲେ ଗାମେ କିନ୍ତୁ ପରେ ଅନୁତାପ କଲା, ମୋର ଜମି, ମୋର କ୍ଷେତ, ମୋର ବାଡ଼, ଯଦି ନ ଯିବି ସେଟା ବେକାର ହେଇଯିବ, ନଷ୍ଟ ହେଇଯିବ। ଗାମଲେ ଅନୁତାପ କଲା। ଅନୁତାପ କରିକି ଆଉ ଡବ ଡବ ପାଲ ବାଇରେତେ ସ୍ର ବାଇରେତେ ତ ଆପ ଅନାଥ ଗାମେ ତେତେ। ଆଉ ସେ ପ୍ରକାର କହିଲେ, ସେ ଉତ୍ତର ଦେଲା, ଆଜ୍ଞା, ମୁଁ ଯାଉଛି। କିନ୍ତୁ ଗଲା ନାହିଁ। I ಮಂಡವಲ್ ಹೀರ ಆಗಾಮೆ ಇತ್ತೆ ಬೊಮ್ಮಡಿ ಕರ ಐತೈಪ ಮೊಬೈಲ್ ಪೊಗಿ ಕಿಲ್ಲೆ ಸೇರತೆ ಇಂಡೊಂಡ ಕೋಲೆ ಇರ್ತದೆ ಗಾಮೆತೆ ಬಿಂಡೋ ଜିବି କହିଲା ଇର୍ତେ ଗାମେତେ ବିଣ୍ଡୋ ଇରେ ଯିଏ ଟୋଟାଲ ଯିବି ନାହିଁ ଗାମେତେ ଇରେ ଗାମେତେ ଆଇନାତେ ସୋଇ ଅଗଲେତେ ಮೊಬೈಲ್ ಮಸೆಂಗ್ ಡಬ್ ಡಬ್ ಬಿಂಡೆ ಬುತಿನ್ ಬಾ ಡಬ್ ಡಬ್ ಗಾಮ ಗಾಮ ಐನಾತೆ ಇರ್ ಇರತೆ ಬಿಂಡೋ ಐನ ನಾಮ್ರೆ ಇರ್ತೆ ಗಾಮೆತೆ ಬಿಂಡೋ ಐನಾತೆ ಬರೋಕೆ ଇରେ ಕೊನೆಯಲ್ಲಿ ಇರ್ತದೆ ବାସ୍ତବରେ। ଆଉ ତା ସେ ନବାର ତାନେ ଗାମତିଛି। ବିର୍ନେ କୁଲୁ ମାର ଗାମତି ଜଳିତେ ହୁ ନାଇଁ ହଁ ନାଇଁ କିଛି ନାଇଁ। ତାକୁ କହିବାଟା ଆଉ ବଡ କଷ୍ଟ, ବଡ କଷ୍ଟ। I mean ହଁ କରବ ନାଇଁ କି ନାଇଁ କରବ ନାଇଁ, ତାକୁ ବୁଝିବାଟା ଟିକେ କଷ୍ଟ ଆକା। ସିଏ ହଁ କହିଲା କି ନା କହିଲା କଷ୍ଟ। କିନ୍ତୁ ଯୋଉ ଲୋକ ଯିବି ନା ଗଲେ ଗାମତେ ଆଇନାତି ଜଲ୍ଦି ଗାମଲା ଇନେ ବନାಂತ ବାଜିନାତେ होला ପ୍ରଭୁ ନା ଗାମରେ ତାସମ ବେଳେ ବେଳେ କହୁଛନ୍ତି ଆଉ ମମ କୁଲୁ ମରନାତେ ବଡ ଟିକେ କଷ୍ଟ ଆକା। ହଁ କୁ ହଁ କହିବ ନାଇଁ, ନା କୁ ନା କହିବ ନାଇଁ, କିନ୍ତୁ ତାର ମନଟା ଅଲଗା ଷ୍ଟ୍ରଙ୍ଗ। କିନ୍ତୁ ଯିଏ ସାଙ୍ଗେ ଟିକେ ବାରାତେ ନହେଲେ ସାଙ୍ଗେ ଟିକେ ଇଏ ହଉଥିବ, ପିଡ଼ି ପିଡ଼ି ଆଉଥିବ, ସେ ଟିକେ ଜଲ୍ଦି ଅନୁତାପ ପୁଣି କରିବ। Tina sati ne kami tangin ire mani mangali agame tina lo ire serete bro jala srobal na tin dab dab na gambir serete bino je bi ସ୍ୱଚ୍ଛଟ ଦେଖାଇଲା ଆଉ ନାମ ଇରତେ ଆଗାମେ tina ଆମର ଇରେ। ତାହା ମାନେ ଏ ଜଗତରେ ମଧ୍ୟ ପ୍ରକାର ଅଛନ୍ତି। ଅନେକ ଲୋକମାନେ ପ୍ରଭୁ ପ୍ରଭୁ ହଉଥିବେ, ଅନେକ ଲୋକମାନେ ପ୍ରଭୁଙ୍କ ଲୋକମାନଙ୍କ ଦୃଷ୍ଟିରେ ଦେଖେଇ ହଉଥିବେ। ସୁଇଟମ୍ ତେଞ୍ଚି ତାସନ୍ ମନରାଜ କେ କେନା କେନ୍ତି ନାଇଁ କି ପୁଡୁଙ୍ଗେ କେନା କେନ୍ତି ha gigil bende jalan dam bangsa dam bindo along nate ndrai ପୁଡୁଙ୍ଗେ କି ପେନା ସେଲେ କାଲ କାଲ ଦେଖ। ସମୟ ସମୟ ଲୋକ ପୁରା ଷ୍ଟେଜ କୁ ଆସି ସବୁ ପ୍ରକାର ଟିପ ଟପ ସବୁ ପ୍ରକାର ଥିବେ, କିନ୍ତୁ ଗୁପଚୁପ ଭାବରେ ସମସ୍ତ କୁକର୍ମ ଯାକ ଲିପ୍ତ ଥିବେ। ମନରାଜା ମଙ୍ଗ ଲେନା ସୁଇଟମ ତେଜି ମନରାଜା ମଙ୍ଗ ଅଗିଟମ ତେଜି ବିଣ୍ଡ ବାହାରେ ଭିତରେ ଭିତରେ ସବୁ କୁକାର୍ଯ୍ୟ ଥିବ। ଦିନାସନ ಅಲ್ಲೇ ମନରନାଥ ଗୀତ ହେଇଛି, ମନରନାଥ ଗଲମ ହେଇଛି ବେଳେ ନିଜକୁ ନିଜ ଟିକେ ସଜେଇ ହଉଛୁ ଆମେ। ହୋଇଥାଇପାରେ ପରିବେଶ ସହିତ ଖାପ ଖୁଆଇ ପାରିବା। ମନରାଜା ମାଇଲେ ରଖିଥିବେ ମାଇ ଆଲୁ ନାଲୁ ପିଣ୍ଟୁ ଲୁଥିବେ। ମନରାଜି ଗଲମ ଡଙ୍ଗ ହେଇଛି ଗାମଲେ ମନରାଜି get kuna mara ngadu sa alum te gamle gam dong ହେଇଛି ଗାମଲେ ଆତେନ ମାରା ଆମନ ମାନ ମାଇଡମ ତେବେ ବିଣ୍ଡ ଗୁପଚୁପ ଭାବରେ କାମ କରୁଥିବ। ସେଇ ଲୋକମାନଙ୍କୁ ଚିହ୍ନିବା ଅତି କଷ୍ଟ, ଭୟଙ୍କର। Tina wayang ini punya kitung kitung kan te man raja kam bindo kitung naraja kudu man ra galle ratiyaji tinna game te do jundaranji korograi mane panu maranji jadi sani boy maranji te leti ma kitung narajam lega gantiji agranga ସେମାନେ ପାପ କରିଛନ୍ତି, କିନ୍ତୁ ସେମାନଙ୍କ ନିଜର ପାପକୁ ସ୍ୱୀକାର କରି ପ୍ରଭୁଙ୍କୁ ଗ୍ରହଣ କରିବା ପାଇଁ ତତ୍ପର ଅଛନ୍ତି। Ating man ranji kana merita koji. Au alen gam tude nami jana gorjang dengan desa dengan ating minum Kristu maranji dalam ating minum ପୁରୁଣା ଖ୍ରୀଷ୍ଟିଆନ ହେଇଗଲୁ, କିନ୍ତୁ ଏ ପୁରୁଣା ଖ୍ରୀଷ୍ଟିଆନ ଟିକେ କଷ୍ଟ ହେଇଗଲା। ଜଡ଼ାର ନାଜଲେ ମରା ନମ୍ବର ଦେଲା ଆରେଙ୍ଗ ନମ୍ବର ଦେଲା ಜೋಡಾರನ್ ಅಜಲೆ ಮಾತಾಡ ಗನೆ ಕುಂಪಗರನ್ ಅಂಗಂಗಂತೆ ಜೋಡನ್ ಆರೆ ಜಲೆಂ ಡ್ಯಾಂಡಲೆ dakiti jekok tegala rati jeleman lakan sarwo dengan ada amre yirsete bina ta gangane ଆମେ ଯେତେ ପୁରୁଣା ଖ୍ରୀଷ୍ଟିଆନ ହେବା, ସେତେ ଆମର ଦୁର୍ବଳତା ରହିଛି। ଆଉ ସେଥିପାଇଁ ଆଜି ମଣ୍ଡଳୀ ଧୀରେ ଧୀରେ ପତନ ହେବାକୁ ଯାଉଛି। ଧୀରେ ଧୀରେ ମଣ୍ଡଳୀ କଣ ହଉଛି, ବୃଦ୍ଧି ପାଉନାହିଁ। Amang yang kau teman ranji berit kadang geda kule yang kau tahu men kule terima kasih kudup dengan kami କେବଳ ପୁରୁଣା ଖ୍ରୀଷ୍ଟିଆନ ନୁହେଁ, ସବୁ ଯାକେ ଧୀରେ ଧୀରେ ଦୁର୍ବଳ ହେଇଛି। ତିନା ସେଥି କାମତେ ଯିଏ ବି ହଉ ନା କାହିଁକି, ଆଉ ପ୍ରଭୁଙ୍କର ଇଚ୍ଛା ଅନୁସାରେ ଯିଏ ଗମନାଗମନ କରେ, ପ୍ରଭୁଙ୍କ ଇଚ୍ଛା ଅନୁସାରେ ଜୀବନ ଯାପନ ଅତିବାହିତ କରେ, ନିଜର ପାପ ସ୍ୱୀକାର କରେ, ଅନୁତାପ କରି ସାନି ବଜନ୍ତି, ଆଉ ସେମାନେ ଯଦି ପ୍ରଭୁଙ୍କୁ ସ୍ୱୀକାର କରିବେ, ତ୍ରାଣକର୍ତ୍ତା ରୂପେ ଗ୍ରହଣ କରିବେ, ଆଉ ପ୍ରଭୁଙ୍କ ନିକଟକୁ ଆସିକି ସେମାନେ ତାହାଙ୍କର ଇଚ୍ଛା ଅନୁସାରେ ସାଧନ କରିବେ, ଚାଲିବେ, ନିଶ୍ଚିତ ଭାବରେ ସେମାନେ କେବଳ ଆଗେ କଣ ହେବେ ଆଉ ପ୍ରଭୁଙ୍କ ରାଜ୍ୟରେ ପ୍ରବେଶ କରିବେ। ଆଉ ତେଲ ଲେଖିଥିବେ ଜାଣିତେ ଖରାପ ଦୁଃଖ ଯିଏ ବି ହଉ ନା କାହିଁକି, mai imna sanai sai pintu nanom renga sanai sai pintu seringalle ସାଧନ ନେବେ sanai sai, ତାହେଲେ ଆମେ ମାନେ ତାହାଙ୍କର ଇଚ୍ଛା ସାଧନ କରିପାରିବା। ଆଉ ହେଲେ ତିଥି ପ୍ରକେଇ ରୋମି 9 ପର୍ବ 4ରୁ 6 ଆକେ ନବା। ରୋମି 9 ପର୍ବ 9 ପର୍ବ 4ରୁ 6। 9 ପର୍ବ 4ରୁ 6। Itinasan gamnelen ainji Israel maranji do lanuda ongerona ganugu panimian anaf citizen anosai tania ganankilan bar sani desanji aninjiati jujunji aninjiati bar atam domanambre Kristun aninji amang srim dumneti aninji kudup alanangka kitunganna tarayam sanisinan anyang binasam tarunanna amin. କିନ୍ତୁ 4ରୁ 5, ସେମାନେ ଯେ ଇସ୍ରାଏଲୀୟ, ପୁତ୍ରତ୍ୱ, ଗୌରବ, ନିୟମ ସମୂହ, ବ୍ୟବସ୍ଥା ପ୍ରବାଦ, ବ୍ୟବସ୍ଥା ପ୍ରଦାନ, ଉପାସନା ଓ ପ୍ରତିଜ୍ଞା ସମୂହ ସେମାନଙ୍କର। ପିତୃପୁରୁଷ ମାନେ ସେମାନଙ୍କର, ଆଉ ଶାରୀରିକ ଭାବେ ସେମାନଙ୍କ ମଧ୍ୟରୁ ଖ୍ରୀଷ୍ଟ ଉତ୍ପନ୍ନ। ସେଇ ସର୍ବାଧିପତି ଈଶ୍ୱର ଯୁଗେ ଯୁଗେ ଧନ୍ୟ। କିନ୍ତୁ ଈଶ୍ୱରଙ୍କ ବାକ୍ୟ ଯେ ବିଫଳ ହୋଇଅଛି, ଏପରି ନୁହେଁ। କାରଣ ଯେଉଁମାନେ ଇସ୍ରାଏଲ ବଂଶରେ ଜାତ, ସେମାନେ ଯେ ସମସ୍ତେ ଇସ୍ରାଏଲୀୟ। તેને ગીત જાડી ଇସ୍ରାଏଲ ଜିଉଦିଞ୍ଜି ଆନିଞ୍ଜି ଏତେ ଆସନା ଏଟା ତେଗାଜିରେ କହୁଛି ସେମାନେ ଏକ ପୃଥକୀକୃତ ମନୋନୀତ ate ganji sirna abirin ganji sirna jisuna dong guru koranele bindo tene ansa judin jachala arab rabbin achale kan odar ba yeraite bindo jiudin ji osantan jisuna dong erdal be osantan jisuna dong ite teji akal kalleji tamder ji aina dong kamnileji। ଆଉ ସେମାନେ ଯେତେବେଳେ ଗ୍ରହଣ କଲେ ନାହିଁ ଆଙ୍ଗାନ ତାନି ଜାଡଂ ଯିଶୁ ନାଡ ଯାଜି ଜାଣିତେ ବିଜାତି ମାନେ ଯେଉଁମାନେ ତାହାଙ୍କର ଅଂଶୀ ନୋ ಅಲ್ಲೇನ್ ate asui nyan rang man jedela allen ete tela jisu asui membate allen krama mar jedela anak lu nyangla। ସେଥିପାଇଁ ସେମାନେ ଯେ ସମସ୍ତ ବ୍ୟବସ୍ଥା ଦିନ ସେମାନଙ୍କର କଣ ସମସ୍ତ ନିୟମ ଅଛି। ଜିଉଦିନ ଯେ ଆନସଜେଣ୍ଡକୁ କୋଲେ ତ ଆନିଞ୍ଜି anak lu nyang menate tungna dako bindo kuni ajiu dinji kuna Israel ji ten ji au kitung na dong arel ji kitung na dong arel ji ani jab chale kitung ko tunuk ta ke bole। Bindo ସେମାନେ କଣ କଲେ? ସେ ପ୍ରଭୁଙ୍କୁ ପରିତ୍ୟାଗ କଲେ। ପ୍ରଭୁଙ୍କୁ ପରିତ୍ୟାଗ କରି ସେମାନେ ଭିନ୍ନ ଭିନ୍ନ କାର୍ଯ୍ୟରେ ଲିପ୍ତ ହେଲେ, ଆଉ ସେମାନେ ଅନ୍ୟ ଦେବାଦେବୀଙ୍କର ଉପାସନା କଲେ। ଆଉ ସେମାନେ ପ୍ରଭୁଙ୍କର ଉପାସନା ନ କରି ଅନ୍ୟ ଦେବାଦେବୀ ବେଗଡ଼ା କିତୁନା ଡଙ୍ଗଲ କେଲେ ଆଞ୍ଜେ ମଇଲେଜି ତେନେ ଗୀତରେ ଆଉ ଲେଖାଯାଏ, କିନ୍ତୁ ଈଶ୍ୱରଙ୍କ ବାକ୍ୟ ଯେ ବିଫଳ ହୋଇଅଛି, ଏପରି ନୁହେଁ। କାରଣ ଯେଉଁମାନେ ଇସ୍ରାଏଲ ବଂଶଜାତ, ସେମାନେ ଯେ ସମସ୍ତେ ଇସ୍ରାଏଲ। ଆଉ କିତୁନା ବେଦନାତେ ଆନେ ଜନଣ୍ଡେ ଏର ବଜରାଇ କୌଣସି ମାଧ୍ୟମ ହେଲେ ମଧ୍ୟ ଗମା କିତୁନା ଆଗରୁ ନାତି ନ୍ୟାଙ୍ଗ ନା ନ୍ୟାଙ୍ଗ କୋଲେ। ଯେତେବେଳେ ସେମାନେ ଗ୍ରହଣ କଲେ ନାହିଁ, ଅନ୍ୟମାନେ ଗ୍ରହଣ କଲେ ଆଉ ପ୍ରଭୁଙ୍କର ଗୌରବ ସମସ୍ତ କାର୍ଯ୍ୟ ସାଧିତ ହୋଇଛି। ଗମା କିତୁନା ବାରା କୁଟବା ନଜର ଆଣିଲେ। ଆଉ ସେଠି ଲେଖାଯାଏ, ଆଉ ଯୋହନ 4 ପର୍ବ 22, 4 ପର୍ବ ଉଞ୍ଜା ଛଡ଼ା ବକୁଡ଼ି ବାଗୁ। Itinti ambin agalamin antati ambin asimpurte. Itinti adlen agalamtai antati adlen asimpurtai. Itinasan gamlenden anak blue gordon juda meranji amang sering yettai. ସେନ୍ତା ଯାହା ତୁମେ ମାନେ ଜାଣ ନାହିଁ, ତାହା ଉପାସନା କରୁଥାଅ। ଯାହାକୁ ଆମ୍ଭେ ମାନେ ଜାଣୁ, ତାହାକୁ ଉପାସନା କରିଥାଉ, କାରଣ ପରିତ୍ରାଣ ଯିହୁଦୀ ମାନଙ୍କ ମଧ୍ୟରୁ ଆସେ। ତେନେ ତେବେ ଜାଣିତେ ଆନକಲು ସତ୍ତା ଯିହୁଦୀ amang ଯିହୁଦୀ ଅପସେଲ ବିଣ୍ଡେଲେ ବିଣ୍ଡ ସେମାନେ ଯୀଶୁଙ୍କୁ ଗ୍ରହଣ କଲେ ନାହିଁ। ଆଉ ଯାହାଙ୍କୁ ଆମେ ଜାଣିନଥିଲୁ, ଯାହାଙ୍କୁ ଆମେ ଉପାସନା କରିନଥିଲୁ, ଆନିଞ୍ଜି ଆଡ଼େଲେଞ୍ଜି ବାତି ଜାଣିତେ ନଲେ ଯୀଶୁ ନାଡ ଗଲମ ବାଲୁ ମଧ୍ୟ ଗାମ ଗଲମ ଲେବେ। ଆଉ ତାହାଙ୍କ ଦ୍ୱାରା ଆମ୍ଭେମାନେ ମଧ୍ୟ ପରିତ୍ରାଣ ପ୍ରାପ୍ତ ହୋଇଅଛୁ। ଆଉ ଯେତେ ଜଣ ତାହାଙ୍କ ଠାରେ ବିଶ୍ୱାସ କରୁଛୁ, ଡିଜିଙ୍ଗାନ୍ତ ମନରା ଆମଙ୍ଗ ଡେରେମ୍ବେ କୁଟୁବ ନାମନରା ଆଇନ ଆವନଜି ଗାମଲେ ଡନିସ ମଞ୍ଜାଙ୍ଗଲବେ tinasan wayang nyenji bunyang tonaenji amit nyen jalu bijanande kitu nadong amit nyen jalu bijanande bogale roita logi jadi logi a aise man manren nyana lebende jadi te narajam dengan galla yetbe bindolle nate minma Kristu mar anga গামতু গালে পাপর খ্রিস্টু মার গামতু পাপর হইতাই পারে পাপর খ্রিস্টু, কিন্তু আমার কর্ম ধর্ম যদি উত্তম নথিব, সঠিক নথিব, ଆମ ଖ୍ରୀଷ୍ଟୁ ଜାଣିଲେ ନେତିତେ ଲାଭନ୍ତେ। bindo nami Kristu mar tapme Kristu mar den boga bangsa loge roita loge au kitu nai simram de ain anga ta nyana ram ten jadi ten ain rajam legan ain gallar tite। ଆଉ ସେଠି ଲେଖାଯାଏ, ଆଉ ରୋମି 12 ପର୍ବ 2। ନା କେନ? Berkan orarang atram tanggi abu kadam do bindo jil takme delilasan benandan deba yanti gamle itinti kitungan abangsa tungna jana do nyeda ismande te antati ambin rapti aim damti. ଆଉ ସେନ୍ତା ତୁମ୍ଭେମାନେ ଏହି ବର୍ତ୍ତମାନ ଯୁଗର ଅନୁରୂପୀ ହୁଅ ନାହିଁ, କିନ୍ତୁ ଯେପରି ତୁମ୍ଭେମାନେ ଈଶ୍ୱରଙ୍କର ଇଚ୍ଛା କହଣ, ଅର୍ଥାତ୍ ଉତ୍ତମ, ସୁଗ୍ରାହ୍ୟ, ସିଦ୍ଧ ବିଷୟ କହଣ, ଏହା ପରୀକ୍ଷା କରି ଜାଣିପାର। ଏଥି ନିମନ୍ତେ ଆପଣା ଆପଣା ମନର ନୂତନୀକରଣ ଦ୍ୱାରା ପରିବର୍ତ୍ତିତ ହୁଅ। ଜାଣିତେ ନହେଲେ ତେନେ କାମ ଲାଗତେ ଏଇ ଯୁଗ ଯେତେବେଳେ ଦେଖୁ, ନିରୀକ୍ଷଣ କରୁ, ଆଉ ଏକ ଭିନ୍ନ ରୂପରେ ଏକ ଭିନ୍ନ ଆଉ ଦିଗକୁ ଆମକୁ କଢେଇ ନେଉଛି। କିନ୍ତୁ ସେଇ ସମସ୍ତ ଠାରୁ ଯଦି ଆମେ ପରିବର୍ତ୍ତନ ହେବା ଆଉ ସେଇ ସମସ୍ତ ଠାରୁ ଯଦି ଦୂରେଇ ରହିବା ଆଉ ଆମେ ଯଦି ପ୍ରଭୁଙ୍କ ଇଚ୍ଛା ଅନୁସାରେ ଗମାଙ୍ଗ tu naik semeniti lego kanatan lebaga sai lebende ite nete lebende te ସୁଗ୍ରାହ୍ୟ ଉତ୍ତମ କର୍ମ ବଂଶ ବାରାଜି lebende te ବଂଶ ବାରାଜି lebende te ଆଉ ସୁଗ୍ରାହ୍ୟ ani na agna agni giling bosnai karo gade bendete angur bendete barale ji ain angur bendete do ganan ki lenji ain angur bendete bangsa lenim lenji ain angur gi bosrim karo bendete do সিদ্ধ বিষয় কোন ইতিনাতে রয়তা ইতিনাতে মরি ইতিনাতে বংশর কুকুনাতে অগলে আলে বারান বেলেতে। ଆଉ ଲେଖାଯାଏ, ଏହା ପରୀକ୍ଷା କରି ଜାଣିପାର, ଏଥିରେ ଆପଣ ଆପଣା ମନର ନୂତନୀକରଣ ଦ୍ୱାରା ପରିବର୍ତ୍ତିତ ହୁଅ। ନମି ଆୟ ମଣ୍ଡେଲେ ଆଉ ଜଣକୁ nyenengam bati nyang nyang lain adong banda benak sela aroyong ଆୟ ମନାଗାସା। ଏବେ କହିବାର ସମୟ ନାହିଁ, ଜଣକୁ ବୁଝେଇବାର ସମୟ ନାହିଁ, ଜଣକୁ ଶିକ୍ଷା ଦେବାର ସମୟ ନାହିଁ, କିନ୍ତୁ ନିଜେ ନିଜେ ಡಿ ಡರ್ಗಮ್ ಅಲ್ಲೆ ಕಿಂಗ್ಡಮ್ ಲೆ ಡಿ ಡರ್ಗಮ್ ಅಲ್ಲೆ ଆଉ ମନ ପରିବର୍ତ୍ତନ କର ଆବିୟର ଜେଲେ ଗମା କି ତୁନା ମଙ୍ଗ yer bina ta tuna dako boman radong opleng lebe ne kalkal dako boman radong nyeng nyeng lebe jana ne kalkal dako ଆଉ akutu dengan angan togal tebe ay man dako le sre tabila boman radong nyeng nyeng le gereja sinang gambe nak sele boman radong nyeng nyeng le au renu kuruna bang aurung bina ta tango ay man dako bindo nama ta ay man agasa boga opleng lebe den। Alle ସାଙ୍ଗେ ଲେଙ୍ଗେତିଛି ବଗା ଅବଲିଙ୍ଗ ବେଦେ ଆମର ଆଉ କଣ ବିପକ୍ଷରେ ଅନେକ କଥା କହିବେ। ସେଥିପାଇଁ ଏଇ ସମୟ ସନ୍ନିକଟ ହେଇଛି ଆଉ ପ୍ରଭୁଙ୍କର ଦ୍ୱିତୀୟ ଆଗମନ ନିକଟବର୍ତ୍ତୀ। ହେଲେ ସତ୍ତା ମୋର ପାପ ସ୍ୱୀକାର କରି, ମୋର ଦୁର୍ବଳତାକୁ ସ୍ୱୀକାର କରି, ମନ ପରିବର୍ତ୍ତନ କରି ଆଉ ଏକ ପବିତ୍ରକୃତ ଜୀବନ, ଏକ ଧାର୍ମିକତା ଜୀବନ, ଏକ ଶୁଦ୍ଧ ଜୀବନ କାଟିବା ଆମଙ୍କର ନିତାନ୍ତ ଆବଶ୍ୟକତା। ବମରାଡ଼ nyeng lebende au tarak mum beram bre tanak beram bre mang beram bre jeng nam sonyam lage ruang ayat te gamlang tenji। ବେଶୀ ଯଦି କହିବା, ସିଧା ସିଧା କହିବେ ବୋଇଲେ bodang buat tu ni nomor jara seder kor gade ti nomor itu delante आप लेंग लाई रीति ना सन आप लेंग लाई कना मन गई ଆଗାମ ତୁମେ ନମ୍ବର delante କହି ନଥିଲା ଆଉ ଭଲ ହେଇଥାନ୍ତା। କାହିଁକି କହିକି ଅପମାନ ହେଲି କାଣ୍ଡ ତିନାସନ ନମି ଆୟମନ ଆଗାସ ବମରା ରଙ୍ଗ nyeng nyeng le ରୁକୁଲ ଗଣା ଗମ୍ବିନା ଆଗାସ। ନିଜର ପିଲାକୁ ବି କହିବା ପାଇଁ କଷ୍ଟକର ଦିନ ହେଇଗଲା। ସେଥିପାଇଁ ନିଜର ପାପ ନିଜେ ସ୍ୱୀକାର କରି ପ୍ରଭୁଙ୍କୁ ଆଉ ସ୍ମରଣ କରିବା, ପ୍ରଭୁଙ୍କର ଇଚ୍ଛା କଣ ତାହା ହିଁ ଆଗଲମ ବେସନାଇছা କି ତୁମେ ଆଇଛି ମାନେ ଲୋକ କାନାତେ ଗଲମ ବେଲତେ, ତାହେଲେ ଆମ୍ଭେମାନେ ତାହାଙ୍କ ରାଜ୍ୟରେ ପ୍ରବେଶ କରିପାରିବା। ଆଉ ସମୟ ନାହିଁ। ନିଜର ଛୁଆକୁ ତ ଆମେ କରିପାରିବା ନା, ନିଜ ସ୍ତ୍ରୀକୁ ତ ବୁଝେଇ ପାରିବାଟା କଷ୍ଟ। ଏଇ ସମୟ ଅଛି ଆଉ ପରର ଘରକୁ, ପରର ଘର ସମାଜକୁ, ପରର ପରିବାରକୁ ସଜାଡ଼ିବା ଆଉ ପ୍ରଭୁଙ୍କ ନିକଟକୁ ଆଣିବା ଏତେ ସହଜ ନାହିଁ। Utina sa waya niyanji ay nga naman ra adu sa napsela apin tu napsela abiyar jele gitu nga namang bayat jadi tenani arajam dengan gallar yette ina santi tu suna lagi lebe sani bojan jamang ite কান্তে ଆରାଜମ ଗଲା yette ji ହଇତାଇ ପରେ ସେ ପାପ କରୁଛ। ସେମାନେ କ୍ରନ୍ଦନ କରିକି ଯେତେବେଳେ ପାପ ସ୍ୱୀକାର କରି ଆଉ ପ୍ରଭୁଙ୍କ ନିକଟକୁ ଆସନ୍ତି ଆଉ ସେ ପାପରୁ ସେମାନେ କୃତ କରନ୍ତି, ଆଶାଡମ୍ଲେ ପାପ pintu sering asadam le na mari lo man re na nyana tuji jadi tenang je kituna rajam leng yeti bedo aing naman ra ପ୍ରଭୁ ପ୍ରଭୁ ଲୋକମାନଙ୍କ ଆଗରେ କିතුଙ୍ଗ ମନରା ଜାଗରି କି ସତ୍ତା କିතුଙ୍ଗ କିතුଙ୍ଗ କାମନା ଛୁଇ ଦବ ତେଜି ବିନ୍ଦୁ ଆନିଜି କେବେ ମଧ୍ୟ ପ୍ରଭୁଙ୍କ ରାଜ୍ୟରେ ପ୍ରବେଶ କରିପାରିବେ ନାହିଁ। ଆଗ୍ରାଙ୍ଗାମନ ଆନିଜି କୁନ ଆସନ୍ତେ ବିଣ୍ଡ ପାଟିରେ ଗୋଟେ, ଭିତରେ ଗୋଟେ ତଲିଗ୍ନାତ ଗାନ୍ତିଜି ନା ବିଣ୍ଡ ଆଲୋକନାତେ ବେଗଡଟାକୁ କୁନାତେ କୁନାତେ ଗାନ୍ତେ ଆଉ ମେଷ ମାନେ କଣ ଆଉ ଛେ କଣ anja boy bo mune nambure murkundara njia mante mangle bosio keden jambre endam ayat aja namatra। ସେମାନେ ହଉଛନ୍ତି ଭିତରେ ଗୋଟେ, ଭିତରେ ବାହାରେ ଗୋଟେ, ଭିତରେ ଗୋଟେ ଆଉ ସେମାନେ ଈଶ୍ୱରଙ୍କ ରାଜ୍ୟରେ ପଶିବା କଷ୍ଟକର। ତିନା ସେନାଲେ ମନରାନା ଆନକ ସୁଇଟମେନ ଆସନ୍ତି ଖ୍ରୀଷ୍ଟୁ ଗଲେ ମନରାନ ଆନମୟ ଆସନ୍ତି ବିଣ୍ଡ କିତୁ ନାଡ amoy binapsel kitu nado allen amoy binapsel ଖ୍ରୀଷ୍ଟୁ ଗଲେ wayang ni bunyang tonanya ni kuduble manra bijay ti gamlati bindo jelen kitu ang gejete jelen kitu ang monya te do arajam dengan agam benap salayar bagoy ba karena soy bernalan kitu kuduble sita itu agar benar ruang lenar buti ang gugu mari jen jen kitu yang boy ba sentowa aman ritmang jamana kitungan do jelen monalen ugar lamper mu lagi ten kitu boy ba sento jadi tikan orar dengan angan tagi taiwan jadi ten setalap sudah menanam arajam dengan alen basule deku todong mangtung yang gam te kunam beri er delbe jen monan alen imdam len manreng nalen len te deku itin te geni nam tamte itin te geni nam agun mari dam kunam beri abang sabaran jenem le yang gam todar ngam basul aram titai kan selesai le manran agni ke jena sante manran atram tamna sante bindo ama grik git leng nam ete te tamte do geni git leng nam ete te bosnai kono gede te ugaran janggada le kanam selesai le berna batale dile torong nyang nyang le do berna batale dile torong sapri le gabri le berna batte yang gam tale umen dam amen dam dandele bo berna maran jigam le saki maran jade te kanam selesai le torong mangtu te le dingate wayang yenji bunyang tonaji ngaman amri seba sembraya kudu menjaga ngapsitaji do berna nam abocorai tenjam aman raja meaji dile torong ani jauhkan dengan aman dakole ani jakut irsi sergan jadong dan rabaji da kut ben jadong aman marik long manreng napnya nale amna raja manam selo oska jigam legar betene aman satta genugu penime nyanga luat jisu na legar mewar amen।